ཡ་ཇུ་ལེ། ཏེ་ནེ་ཀ་ཁོང་དྲི་བ་མོལ་ལ་མཛད་དེ་རག། ཏེ་ནེ་ཨ་ཞང་ཚེ་རིང་དོན་གྲུབ། ཏེ་ནེ་ཁོང་དྲི་བ་ཨི་ཀ་དང་ནི་ཏེ་དང་འབྲེལ་ལོ་ཐོན་མོལ་ཏེ་རག་ལ། ད་དག་ས་ང་ཨི་ཀ་ཇབ་ཉན་པའི་ནང་ང་དོ་ཊེམ་ཅིག་ཐོབ་ཨི་ཀ་འདྲ་འདྲ་ཟུག་སོང་། ཁོང་དང་ལོག་ཡེ་མེད་ཚ་ཐོག་ག་ཟུག་ཞིག་ཡིན་མོལ་ཁན་ཅིག་ཏེ་དང་ད་ངས་ཆང་སྐོར་ཞིག་ཤིག་ག་བསམ་ཚུལ་ཅིག་ཡོད་པིན་ད་ཏེ་ཟུག་མོལ་ལ་ར། ལོག་གཡེམ་པོ་ཅི་ད་ནི་ལོག་གཡེམ་ཡོད་ཅི་ད་ང་དང་ཅི་ཟེར་ཅེ་ན་ཚུལ་དང་མི་མཐུན་པའི་ཏེ་ནེ་ང་དང་ལུས་འབྲེལ་བ་པ་ཟེར་ཙོགས་ཤིག་ཏེ་ཟུག་ཞིག་གོ་ཏེ་ན་གོ་དང་པོ། ད་ཚུལ་དང་མི་མཐུན་པ་ཏེ་མ་ཁྱབ་ཆེན་མོ་ན་ཚུལ་མི་མཐུན་པ། ཏེ་ཚང་མ་ལོག་གཡེམ་མ་ཆ་ཅེ་ན་ཚུལ་དང་མི་མཐུན་པའི་ལོག་ཨ་ཟུག་གོ་ལུས་འབྲེལ་བར་ཞོག་ཀའོ་ཚུལ་དང་མི་མཐུན་ཟེར་ཅིག་དང་མཉམ་པོ་ང་དང་དཔེར་ན་སྣང་བ་དང་བཅས་པ་ཟེར་ཅིག་དང་མ་ནི་འོད་ཡོད་ཁན་མ་ནི་མི་ཚང་མ་མཐོང་ས་ཅན་པའི་ཉི་མ་ཙོགས་ཏེ་ཟུག་བ་ཟེར་ཙོགས། ཏེ་ནེ་རྟེན་སྐུ་གསུང་ཐུགས་རྟེན་ནི་མདུན་ལ་ཟེར་ཙོགས། ཏེ་ན་ཙོགས་ས་ཕོ་མོ་གང་རུང་ང་ཏེ་ནེ་ང་དང་འོ་ད་གཟུགས་པོ་བདེ་མོ་མེད་པའི་སྐབས་བ་ཀའོ་ཁྱེར་ཏེ་ན་ང་ཏི་ཁམས་བདེ་དྲང་པོ་མེད་པའི་སྐབས་བ་ལུས་འབྲེལ་བར་ཤེས་ཙོགས། ཡང་ཏེ་ཙོགས་ས་རང་བཞིན་མ་མཉམ་པོ་ནོག་ཧེ། ཡང་ཏེ་ཙོགས་ས་རང་བཞིན་མ་མཉམ་པོ་ཏེ་ནེ་ང་དང་བུ་མོ་ཏེ་ནེ་ཟླ་མཚན་ཡོད་པའི་སྐབས་བ་ད་ཏེ་ཙོགས་སེ་ང་དང་གཟུགས་སྐབས་བ་ལོག་གཡེམ་ཆ་ཀྱག། ཡང་ཏེ་ན་ཙོགས་ས་ཏེ་ནེ་ང་དང་རང་བཞིན་མ་མཉམ་པ་ཡང་གཞན་མ་མཉམ་པོ་ལུས་འབྲེལ་བོར་ར་ཡོད་ན་ཏེ་ཚང་མ་ད་ང་དང་ལོག་གཡེམ་ན་ཆ་ནོག་ལ། འོ་ད་ཏེ་ཙོགས་ཚང་མ་ལོག་གཡེམ་ན་ཆོག། ལོག་གཡེམ་མ་གཅིག་གཅིག་ཨིན་ན་གཅིག་པའི་ཀ་ལོག་གཡེམ་ན་ཟེར་ཙོགས་ཤིག་ཏེ་མ་ཚུལ་དང་མི་མཐུན་པའི་ཏེ་ནེ་ང་དང་འོ་ད་ལུས་འབྲེལ་བོར་ར་ཙོགས་ཏེ་ཙོགས་ཚང་མ་ལོག་གཡེམ་མ་ཆ་ན་ལོག་གཡེམ་ཁོ་ཆ་སྟངས་མང་པོ་ཞིག་འདུག་བ། མ་མང་པོ་ཞིག་ཡོད་ཏེ་ན་བསམ་རོགས་ཞུ། ཏེ་ནེ་ཆང་བོ་ང་དང་ཏེ་འོ་ཞུ་ཙང་སྐོལ་བ་དང་ཏེ་ཇུ་གུ་མ་དོན་དག་པོ་ཅི་ནོག་ཟེར་ན་ཆང་ངི་ནང་ཏེ་ནེ་ང་དང་ར་རོ་ཅེས་སི་རྫས་ཤིག་བཏང་ནོག་པ། ང་དང་ཕབ་ཟེར་ཁན་བོ། འོ་ཏེ་ར་རོ་ཅེས་སི་རྫས་པོ་ཁྱེར་ཏེ་ན་ནུས་པ་མེད་ཁན་ཅོས་ཟེར་ན་ཏེ་ནེ་ང་དང་མ་ནི་ཚུལ་ལ་ད་པད་ཀ་ནེ་མི་འདུག་ཏུང་གོ་ཟེར་ན་ཏེ་ནེ་ཙ་པིག་ཞིག་ལོངས་སྤྱོད་ཅེས་དང་ཏེ་ཟུག་སེ་ཨ་ཟུག་སེ་ཡོང་ཧད་ཀྱག་ཧ་ལ། ར་རོ་ཅེས་སི་རྫས་པོ་མེད་ཁན་ཅོ་ན་མ་ནི་མ་ན་ཆང་སྐོལ་ཅེས་གཅིག་པོ་དང་ཏེ་གཅིག་པོའང་ཨིན་ན་མ་ནི་ད་སྐོལ་ཏེ་ཏེ་ཟུག་ཅོས་ཏེ་རྫས་པོ་ད་ས་ར་རོ་ཅེས་སི་རྫས་པོ་མེད་ཁན་ཆ་ར་འུ་ཟུག་ཞིག་ཨིན་མེད་འོ་ད་ཏེ་ཟུག་ཞིག་མོལ་དོ་ད་དོན་དག་སྐོལ་པ་དོན་དག་པོ་ཁོ་ཆང་ན་ར་རོ་ན་ང་དང་ཆང་འཐུང་སེ་ཅི་ཆ་ནོག་ཟེར་ན་ར་རོ་ནོག། ར་རོ་ན་ཅི་ཆ་ནོག་ཟེར་ན་དྲན་པ་བོ་ཉམས་མ་ནོག། དྲན་པ་ཉམས་ན་ཅི་ཆ་ནོག་ཟེར་ན་ཏེ་ནེ་ང་དང་ཆགས་སྡང་རྨོངས་གསུམ་མདོར་ན་ང་དང་འདོད་ཆགས་ཞེ་སྡང་གཏི་མུག་གི་དབང་གིས་སོང་། ཡང་མ་ན་ང་དང་འཇིག་རྟེན་ནི་སྤེ་ར་ཀ་ཁྱོང་ན་ང་དང་ར་རོ་སེ་ད་ཏེ་ཁྲེལ་མེད་པ་ངོ་ཚ་མེད་པ་དགེ་སྡིག་བླང་དོར་རེ་དབྱེ་བ་ཕེ་མི་ཅེས་ཅེས་སེ་ཏེ་ཙོགས་སེ་ང་དང་ཀླད་པ་བོ་རྣམ་དཔྱོད་པོ་ཏེ་ཟུག་ཞིག་ག་འགྱུར་པ་སང་ན་ཏེ་ནེ་ང་དང་ཏེ་ཙོགས་སེ་ཏེ་ནེ་ཉེས་དམིགས་དང་ཏེ་ནེ་ཁྲེལ་ངོ་ཚ་མེད་ཁན་ནི་ལས་མང་པོ་ཅོས་པ་སང་ཏེ་ཀ་ནེ་ཆང་བོ་ཁྱེར་ཏེ་ན་དགག་བྱ་མ་ཆེན་མོ་ཨིན་ཞུ་ནོག། ཏེ་ནོག་རྒྱུ་མཚན་ཏེ་ནེ་ཏེ་བོ་ཅི་སེ་ཡོང་ནོག་ཟེར་ན་ཆང་ངི་ར་རོ་ཅེས་སི་རྫས་ཤིག་ཡོད་ཀྱག་པ། ཏེ་རྫས་སི་བཞག་སེ་ང་དང་ར་རོ་སེ་ཏེ་ཙོགས་ཚང་མ་ཡོང་ནོག། ཏེ་སོང་པ་སང་ཏེ་ཆང་ར་རོ་ཅེས་བཞག་ནི་རྫས་པོ་ནུས་པ་མེད་ཁན་ཅོས་ཟེར་ན་ཏེ་ནེ་ང་དང་ནད་པ་ན་ཧེ་ཏེ་ཡང་ནད་པ་ཏོག་ཙེ་ཟུག་ག་ནེ་མེད་དེ་སྐོལ་གོས་ས་ཡོད་ན་ཏེ་ནེ་ཙ་པིག་ཞིག་ཁོ་འདི་འོ་ད་མ་ནི་ཚུལ་ལ་ཙ་པིག་ཞིག་ཨ་ཟུག་ཡོང་དོ། ཏེ་མ་ནི་པད་སེ་ཁོ་ན་ཆང་ནང་མེད་དེ་ཀ་ར་ཇུ།